ບໍ່ວ່າເຮົາຊິທຳດີ ຫຼືວ່າທຳສິ່ງທີ່ເປັນປະໂຫຍດມາກທີ່ສຸດພຽງໃດກໍຊ່າງ, ຄົນທີ່ບໍ່ມັກເຮົາ, ຄົນທີ່ບໍ່ພໍໃຈເຮົາ, ເຂົາກໍບໍ່ເຫັນປະໂຫຍດ ແລະ ເຂົາກໍບໍ່ເຫັນຄວາມດີ, ເຂົາຍ່ອມຫາສິ່ງທີ່ມາຂັດມ້າງ, ຄອຍທຳລາຍ, ກ່າວຕູໃສ່ຮ້າຍ, ຫາເຫດຜົນມາລົບລ້າງຄວາມດີຂອງເຮົາທັງເບິດ. ແຕ່ວ່ານັ້ນບໍ່ແມ່ນຈຸດໝາຍ, ເຂົ້າໃຈບໍ່ລະ? ຄົນທີ່ເປັນມານ, ທີ່ເຮົາເຂົ້າໃຈວ່າເປັນມານ, ທີ່ຈິງບໍ່ເປັນມານເດີ້. ຄົນທີ່ໄມ່ຊອບເຮົາ ວ່າລະ ກ່າວຕູໃສ່ຮ້າຍ, ນິນທາ, ຫາເຫດຜົນມາຫັກລ້າງກັບເຮົາທັງເບິດ, ນັ້ນຄືຢາບຳລຸງກຳລັງ ເຮັດໃຫ້ເຮົານັ້ນ ເຮົາຊິຮູ້ໃນໂຕເຮົາເອງວ່າ ເຮົາຄວນຊິທຳຍິ່ງໆຂຶ້ນໄປ ຍິ່ງກວ່ານີ້. ນັ້ນແຫຼະ ຈຶ່ງບອກວ່າ ຖ້າຫຼວງຕາບົວເຮົານີ້ ເພິ່ນຊື່ວ່າຫີນລັບປັນຍາ ເນຍ, ແຕ່ວ່າເຮົານີ້ວ່າເປັນ ຮຽກວ່າຢາເພີ່ມກຳລັງ, ຢາເສີມກຳລັງບາລະມີ. ເຮົາຊິວ່າໄປຈັ່ງຊີ້ນະ. ເຮົາເຮັດຄວາມດີນີ້ ຫຼືສ້າງປະໂຫຍດນີ້ ເຮົາໄມ່ໄດ້ທຳເພື່ອທີ່ຈະເອົາດີ ເຂົ້າໃຈບໍ່? ບໍ່ໄດ້ເຮັດເພື່ອວ່າຊິເອົາດີ ໂດຍວ່າໃຫ້ຄົນອື່ນມາຍົກຍ້ອງວ່າເປັນຄົນດີ. ເຮົາບໍ່ເອົາຈຸດນີ້, ແຕ່ວ່າເຮົາທຳເພື່ອທີ່ຈະເຫັນອັດຕາຕົວຕົນຂອງເຮົາເອງ, ທຳລາຍຄວາມຂາດສູນຈາກຄວາມຍຶດໝັ້ນຖືໝັ້ນໃນຕົວເອງ, ທຳເພື່ອທີ່ຈະໃຫ້ເຂົ້າເຖິງສຸນຍະຕາ. ສຸນຍະຄືສັນຍາ, ຮູ້ຈັກບໍ່ລະ? ສຸນຍະມາຈາກຄຳວ່າສັນຍາ, ຕາກໍມາຈາກຄຳວ່າອັດຕາຄືຕົວຕົນ. ຍັງມີຄວາມຈຳໄດ້ໝາຍຮູ້, ຍັງມີຄວາມສຳຄັນໝັ້ນໝາຍວ່າຕົວເອງເປັນຄົນດີ, ເປັນຄົນທຳດີ, ເປັນຄົນມີປະໂຫຍດ. ນີ້ແຫຼະ ເຮົາເພື່ອຊິນ້ອມສິ່ງທັງຫຼາຍເຫຼົ່ານີ້, ຄຳກ່າວຕູ, ຄຳໃສ່ຮ້າຍ, ຄຳນິນທາ, ຫຼາຍຢ່າງສາລະພັດ, ແມ້ກະທັ່ງການພະຍາຍາມທີ່ຈະຂ້າເຮົາ, ນັ້ນແຫຼະເປັນຢາຢ່າງດີ ເພື່ອຊິໃຫ້ນ້ອມເຂົ້າມາເຫັນສຸນຍະຕາໃນຕົວເອງ ວ່າເຈົ້າຂອງວ່າງ, ວ່າງສັນຍາ ຄວາມສຳຄັນຕົວເອງວ່າເປັນຄົນດີໄດ້ຂະໜາດໃດແລ້ວ, ເຮົາຊິເຫັນເລິກເຂົ້າມາສູ່ອາລົມແຫ່ງຕົນ, ອາລົມຄວາມຮູ້ສຶກໃນຄວາມພໍໃຈຕົວດຽວນັ້ນແຫຼະ. ເຮົາພໍໃຈຊິເປັນຄົນດີບໍ? ເຮົາພໍໃຈຊິເອົາອັນໂລ່ຕາປະກາດຄວາມດີບໍ? ເຮົາພໍໃຈຊິເອົາສິ່ງເຫຼົ່ານີ້ບໍ? ທີ່ເຮົາເຮັດມາທັງເບິດນີ້ ເຮັດເພື່ອວ່າໃຫ້ຜູ້ອື່ນວ່າດີນີ້ບໍ? ນັ້ນແຫຼະ ບອກວ່າແຕ່ລະຄົນ ແຕ່ລະຄົນຢ່າມາສຳຄັນໝັ້ນໝາຍວ່າຕົວເອງເປັນຄົນດີ. ເຮົາທຳເພື່ອທີ່ຈະປ່ອຍວາງຄວາມສຳຄັນຕົວເອງ ວ່າຕົວເອງເປັນຄົນດີ ເປັນຄົນເກັ່ງ ເປັນຄົນຮູ້ ເປັນຄົນສາມາດ. ເຮົາບໍ່ໄດ້ທຳເພື່ອຕົວນີ້, ເຮົາທຳເພື່ອທີ່ຈະເຫັນຄວາມຍຶດໝັ້ນຖືໝັ້ນໃນອາລົມເນີ້ຍ ຈຶ່ງຮຽກວ່າສຸນຍະຕາແຫ່ງຕົນ. ສຸນຍະຕາ ຢ່າລືມ ຄົນເຮົາມັນມາຈາກສັນຍານັ້ນແຫຼະ, ມາຈາກຄວາມຈຳ ມາຈາກຄວາມຮູ້ສຶກເກົ່າໆທີ່ເຂົ້າມາ ແລ້ວມັນຊິສະແດງຄວາມຮູ້ສຶກຂອງຕົວເອງອອກທາງກາຍ ດ້ວຍການສະແດງລັກສະນະທ່າທາງມັນ ດ້ວຍການພູດມັນນະ ເພາະທຸກສິ່ງທຸກຢ່າງອອກຈາກໃຈ, ໃຈຕົວເລິກ. ຖ້າເຂົາດ່າ ກ່າວຕູໃສ່ຮ້າຍອີ່ຫຍັງເຮົາ ທີ່ໄປໃນທາງທຳລາຍດ້ວຍຄວາມເສຍຫາຍ, ເບິ່ງຄວາມຮູ້ສຶກເຈົ້າຂອງເລີຍ ປັບ ປັບເຂົ້າມາ ພໍໃຈຫຼືບໍ່ພໍໃຈທັນທີເລີຍ. ນີ້ແຫຼະ ໂຕນີ້ເດ້ໂຕຢາ ຊັ້ນກໍລະ. ນີ້ແຫຼະ ຈຶ່ງບອກວ່າທຳມະໂອສົດ ຢາລ້າງຄວາມຈຳ ຢາລ້າງຄວາມເຫັນແກ່ຕົວຂອງຕົວເອງ. ທຳມະໂອສົດໂຕນີ້ ຈຶ່ງບອກວ່າແຕ່ລະຄົນ ຢ່າໄປວ່າເຂົາ ວ່າເຂົາເປັນຄົນບໍ່ດີ. ບໍ່ຮູ້ຈັກບໍ່? ນັ້ນແຫຼະອາຫານເສີມ ຫຼືຂອງເສີມກຳລັງເຮັດໃຫ້ເຮົາເກີດຄວາມມຸ່ງໝັ້ນຍິ່ງກວ່າເກົ່າໃນການທີ່ທຳລາຍຕົວຕົນ, ທຳລາຍຕົວເອງພີ້ເດ້, ບໍ່ໄດ້ທຳລາຍຕົວເອງ. ຄຳວ່າທຳລາຍຕົວເອງບໍ່ແມ່ນຂ້າຕົວຕາຍ, ບໍ່ແມ່ນຕັດແຂນຂາຂາດອອກເດ້. ທຳລາຍຄວາມເຫັນແກ່ຕົວ, ທຳລາຍສຸນຍະຕາ, ສັນຍາ ຄືຄວາມຈຳຕ່າງໆນານາສາລະພັດວ່າ ກູເປັນຄົນດີ, ກູເປັນຄົນມີປັນຍາ. ນີ້ທຳລາຍຕົວນີ້ຕ່າງຫາກ. ມັນບໍ່ມີແນວສູນຫາຍໂດຍວັດຖຸໃຫ້ພັງທະລາຍລົງດອກ, ແຕ່ວ່າໃຈຕ່າງຫາກ, ຮູ້ຈັກບໍ່ລະ? ພຽງຄວາມຮູ້ສຶກອາລົມຂອງເຮົາຕ່າງຫາກ ມີບໍ່? ພຽງເຮົາເອົາໂຕເລິກມາເລີຍເດ້. ເອົາໂຕທີ່ມັນທ່ຽວພະວຽນວ່າຍຕາຍເກີດເລີຍ, ເອົາໂຕສັນຍາໂຕນີ້ ຊິທຳລາຍຕົວນີ້ໃຫ້ໄດ້. ນັ້ນແຫຼະ ສັນຍາວ່າກູດີກູເກັ່ງນີ້ແຫຼະ ສັນຍາວ່າໂຕກູນີ້ແຫຼະ ສັນຍາວ່າຂອງກູນີ້ແຫຼະ. ເນີ້ຍ ຈຶ່ງບອກວ່າ ບໍ່ຕ້ອງໄປວ່າເຂົາ ຍິ່ງເຂົາວ່າ ຍິ່ງເຂົາວ່າ ເຮົາຍິ່ງເຫັນອັດຕາຕົວຕົນຂອງເຮົາໄດ້ມາກທີ່ສຸດ. ຈັກວ່າເຂົາເວົ້າ ເຂົາທຳລາຍຂະໜາດໃດກໍຊ່າງ ເຮົາຍິ່ງເຫັນຕົວເຮົາເດ້. ບໍ່ແມ່ນໃຫ້ໄປຍິ່ງເຫັນຕົວເຂົາວ່າເຂົາໄມ່ດີເດ້ ບໍ່ແມ່ນເດີ້. ໃຫ້ເບິ່ງຕົວຢ່າງ ພະບໍລົມຄູຂອງເຮົາ ຖ້າໄມ່ມີເທວະທັດ ຈັກວ່າລະ ກໍບໍ່ອາດສາມາດຕັດສະຮູ້ສຳມາສຳໂພທິຍານໄດ້. ນີ້ເພິ່ນບໍ່ໄດ້ວ່າເຂົາບໍ່ດີເດ້ ຈັກວ່າລະ ເປັນຈັ່ງຊັ້ນ. ເພາະສິ່ງນັ້ນມີລະ ມັນຈຶ່ງເກີດສິ່ງນັ້ນຂຶ້ນໄດ້. ນີ້ແຫຼະ ອິມັດສະມິງ ສະຕິ ອິທັງ ໂຫຕິ ກໍເລີຍ ເພາະສິ່ງນີ້ມີ ສິ່ງນີ້ຈຶ່ງມີ. ເພາະມີຜູ້ໜູນສົ່ງກຳລັງບາລະມີໃຫ້ເກີດຂຶ້ນ ບາລະມີຈຶ່ງເຕັມໄດ້. ເມື່ອບາລະມີເຕັມໄດ້ ກໍຍັງມີຜູ້ໜູນສົ່ງອີກ ພະຍາປະລະນິມມິຕະວະສະປະຕິມານ ນີ້ເປັນຢາ ຮຽກວ່າເປັນຢາເສີມ ເປັນກຳລັງເສີມເພື່ອໃຫ້ບາລະມີໝັ້ນຄົງ ຫຼື ຕັ້ງໝັ້ນ ຫຼື ລະສັນຍາອັດຕາຕົວຕົນໄດ້ສູນສິ້ນທັງເບິດເລີຍ. ເທວະທັດສົ່ງຕໍ່ເປັນບັນໄດໜຶ່ງ ປະລະນິມມິຕະສະວັດຕີເປັນບັນໄດສອງ ບັນໄດສາມກໍຄືຕົວເອງ ຂ້າມອັດຕາຕົວຕົນໃນຕົວເອງ ປຶດໄປເລີຍ ບາດນີ້ຈົບ. ຈັ່ງວ່າເຮົາເອົາຕົວຢ່າງແບບນີ້ເດີ້ ບໍ່ຕ້ອງໄປວ່າເຂົາບໍ່ດີດອກ. ເຮັດໃຫ້ເຂົາວ່າເກົ່າໆຕົວະ ຮູ້ຈັກບໍ່ລະ? ເຮັດໃຫ້ເຂົາວ່າເກົ່າໆ ແລ້ວເຮົາມາເບິ່ງເຮົາເດ້. ແຕ່ວ່າບໍ່ແມ່ນເຮັດເພື່ອຄວາມທຳລາຍເດ້ ທຳດີທຳປະໂຫຍດຍິ່ງໆ ຈື່ໄວ້ໂລດ ຄືເຮົາພາເຮັດຢູ່ດຽວນີ້ແຫຼະ. ທຳດີແລ້ວກໍທຳປະໂຫຍດຍິ່ງໆ ໃຫ້ມັນຍິ່ງທະວີຄູນຍິ່ງກວ່າເກົ່າ. ແຕ່ກີ້ເຮົາແຈກຂະໜົມເດັກນ້ອຍນຳທາງ ບາດນີ້ກໍມາແຈກເງິນ ແຈກເຂົ້າ ແຈກອາຫານ ດູແລຄົນປ່ວຍໝັ້ງ ບາດນີ້ແຈກລົດເລີຍ ຮູ້ຈັກບໍ່ລະ? ນີ້ແຫຼະ ເຂົ້າໃຈບໍ່ ຄຳວ່າຍິ່ງໆ? ບາດພວກນັ້ນ ເອີຍ ມັນສູນ ມັນສູນເດ້ ບາດນີ້ມັນກໍຫາວິທີທຳລາຍເຮົາ ໄປຫາໝໍຫາໝາໄສຍະສາດມາຂ້າເຮົາ ກູຮອດບໍ່ຮູ້ເມື່ອ. ຄືບອກໝໍດີເດີ ພຸ້ນຢູ່ອັນອຸລຸກໄວ ພຸ້ນຢູ່ທາງອັນ ດູຫຍັງລະ ປະເທດຫຍັງ ຕ່າງປະເທດດຳໆແໝ ທີ່ເຂົາໝູນລຸນໆແໝ ທາງເປຣູ ທາງຫຍັງພຸ້ນລະເດີ. ໂອ້ຍ ໝ່ອງຫັ້ນເກັ່ງ ສູພາກັນເໝົາເຄື່ອງບິນໄປ. ນັ້ນແຫຼະ ໝ່ອງຫັ້ນເກັ່ງຂະໜາດເລີຍ. ສູພາກັນໄປແດ່ ກູຮູ້ເມື່ອບໍ່ບຸນີ້. ອັນຊ່ຳມື້ນີ້ ມີດີຈັກໜ່ອຍຢູ່ພາກໃຕ້ເດີ ໄປ ພາກັນໄປໝ່ອງຫັ້ນລະ. ໂອ້ຍ ເກັ່ງ ສູ ກູບອກໝ່ອງລະ. ນັ້ນແຫຼະ ບອກໃຫ້ເຂົາໄປຫາໝ່ອງມັນຊ້ຳເນາະ. ນັ້ນແຫຼະ ຈັ່ງວ່າ ນັ້ນແຫຼະ ຮຽກວ່າອາຫານເສີມ ນັ້ນແຫຼະ ພະລັງໃຈ ຈັກວ່າອາຫານເສີມພະລັງໃຈເດ້. ຕະກີ້ແຈກຂະໜົມເດັກນ້ອຍເນາະ ຍາຍຈ່ອຍ ແຈກໄປນຳທາງເດ້ ກໍວ່າອີກແບບໜຶ່ງ. ບັດນີ້ແຈກເງິນກໍວ່າອີກແບບໜຶ່ງ ເຂົ້ານ້ຳອາຫານ ນັ້ນແຈກກໍວ່າອີກແບບໜຶ່ງ ແຈກລົດແມ່ງເລີຍບາດນີ້. ຖ້າມັນມີເຄື່ອງບິນນັ້ນ ພໍແຈກ ກູຊິແຈກເຄື່ອງບິນຢູ່ ຍານອະວະກາດມັນ ສັດເບິດເນາະ. ຜູ້ໃດໝັ້ນຄົງໃນຄວາມດີແລ້ວ ຕັ້ງໝັ້ນແລ້ວ ຢ່າລືມເດີ ສຳຄັນທີ່ໃຈ ສັດຈະນີ້ ຄືສັດຈະຂອງຕົວເອງເດີ. ເຮົາມີຄວາມມຸ່ງໝັ້ນຕັ້ງໝັ້ນຢູ່ໃນຄວາມດີ ຈຸດໝາຍຂອງເຮົາຄືບໍ່ກັບມາເກີດອີກເທົ່ານັ້ນ. ຖ້າຜູ້ໃດໝັ້ນຄົງໃນຕົວນີ້ຕົວດຽວແລ້ວ ນັ້ນແຫຼະ ຜົນແຫ່ງຄວາມດີ ແມ່ນບໍ່ຢາກໄດ້ມັນກໍໄດ້ເດ້. ມັນແປກປະຫຼາດບໍ່ລະ? ບໍ່ຢາກໄດ້ຫັ້ງໄດ້ ບໍ່ຢາກມີຫັ້ງມີ ບໍ່ຢາກເປັນກໍເປັນ. ນັ້ນແຫຼະ ເຖິງບອກວ່າທຳໄປເຖາະ ຄວາມດີ ທຳປະໂຫຍດ ພາສາໂລກວ່າຄວາມດີ ວ່າປະໂຫຍດ. ທີ່ຈິງເຮົາທຳລາຍຕົວຕົນເຮົາເອງເດ້ ເດີ ຈື່ໄວ້ເດີ ມັນໄປທຳລາຍຜູ້ອື່ນດອກ. ແລະທີ່ສຳຄັນໃນໃຈຂອງເຮົາເອງນີ້ ບໍ່ເຄີຍຄິດໃນຄວາມທຳລາຍບຽດບຽນຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ເບິ່ງດູນັ້ນນະ ທັງຄົນ ແລະ ສັດເດ້ ເນັ້ນ ທີ່ຈິງກໍສັດສະເໝີກັນເບິດນັ້ນແຫຼະ. ບໍ່ຊັ້ນຄົນບໍ່ເຂົ້າໃຈ ເລີຍວ່າສັດ. ຄົນກໍສັດ ເທວະດາອິນພົມກໍສັດ ຜີເປດກໍສັດ ໝູໝາກໍສັດ ໂຕເຮົາເອງແຫຼະສັດຄັກ ຮູ້ຈັກບໍ່? ເວລາເຂົາດ່າເຮົານະ ໄອ້ສັດ ຮູ້ຈັກບໍ່ລະ? ຢ່າຄຽດເຂົາເດີ ເຈົ້າຂອງນັ້ນແຫຼະສັດ ຮູ້ຈັກບໍ່ລະ? ເວລາເຂົານິນທາມານັ້ນເດີ ຢ່າໄປສຳຄັນວ່າເຈົ້າຂອງເປັນຄົນດີເດີ ຄົນໄມ່ຖືກນິນທາໄມ່ມີໃນໂລກ ເຂົາວ່າເດ້ ອ້າງວ່າເຈົ້າຂອງດີເດ້ນະ ເນາະ. ຄົນໄມ່ນິນທາຜູ້ອື່ນໄມ່ມີໃນໂລກນັ້ນນະ ໂດຍສະເພາະກູນີ້ແຫຼະ ຄືບໍ່ວ່າແດ່ເນາະ ແມ່ນບໍ່ລະ? ລ້ານເປີເຊັນເບິດຢູ່ນີ້ ທີ່ບໍ່ເຄີຍນິນທາຜູ້ອື່ນບໍ່ມີໃນໂລກ. ເຂົາທຳນາຍຖືກກັນແລ້ວກັນນາ. ເອົາ ຜູ້ໃດຊິມາຕົວະຢູ່ນີ້ ບໍ່ກ້າຕົວະດອກນາ. ນຳຜົວນຳເມຍເຈົ້າຂອງລະ ຫັ່ງເອົາກັນຄັກ ຮູ້ຈັກບໍ່ລະ ອັນນິນທານັ້ນ. ວ່າແຕ່ໄປເຮືອນອື່ນ ໄປເວົ້າພື້ນຜົວໃຫ້ຜູ້ອື່ນຟັງໂລດ ແມ່ນບໍ່ລະ? ແລ້ວລະຜີເສື້ອສະໝຸດ ຍັກຂະໝູຂີ້ ຢູ່ນີ້ຢູ່ບໍ່? ໂອ້ຍ ຈັ່ງຊັ້ນແຫຼະ ປານວ່າເຂົາຊິສະອອນນຳເພິ່ນເດ້ ຜີບ້າ ປະສາດ ຈັກວ່າລະ. ເປັນຈັ່ງຊັ້ນແຫຼະ ຢ່າລືມ ຕັ້ງແຕ່ເຮົາເກີດມານີ້ ໄມ່ເຄີຍນິນທາຜູ້ອື່ນເລີຍ ໄມ່ມີໃນໂລກເດີ ຈື່ໄວ້ແດ່ເດີ. ຢ່າໄປຫາເຂົ້າຂ້າງ ຄົນໄມ່ຖືກນິນທາໄມ່ມີໃນໂລກດອກສູນະ. ໂອ້ຍ ຄືວ່າເຈົ້າຂອງດີຄັກເນາະ ປານວ່າເຈົ້າຂອງບໍ່ເຄີຍນິນທາວ່າຮ້າຍຜູ້ອື່ນເນາະ. ເປັນຈັ່ງຊັ້ນແຫຼ້ວ ອີນັ້ນລັກກິນ ອີນີ້ລັກກິນ ເຈົ້າຂອງກໍລັກຄືກັນຫັ້ນແຫຼະ. ນັ້ນແຫຼະ ມັນຕ້ອງມອງຍ້ອນເຂົ້າມານີ້ໄດ້ໄໝ? ທັງເບິດນີ້ເຮົານ້ອມເຂົ້າມາຫາເຈົ້າຂອງ ເພື່ອທີ່ຈະທຳລາຍສັນຍາ ທຳລາຍຄວາມຈຳຂອງເຈົ້າຂອງເອງ ໃນຄວາມເປັນ ໃນຄວາມໄດ້ ຄວາມມີ ຄວາມເປັນ ຮູ້ຈັກບໍ່ລະ? ໄດ້ດີມີເປັນນີ້ເດ້ ຄວາມປາດຖະໜາ ຄວາມສຸກໃນຄວາມໄດ້ ຄວາມດີ ຄວາມມີ ມີເປັນນີ້ ເຮົາຕ້ອງເຫັນຕົວເລິກເຂົ້າມານີ້ ອັນນີ້ເດ້ ອັນພາເກີດພາຕາຍ ເຈົ້າຂອງເອງນີ້ເດ້ ບໍ່ແມ່ນຜູ້ອື່ນເດ້. ແຕ່ເຮົາມອງນອກໃຫ້ມັນເປັນປະໂຫຍດຕໍ່ຕົນເດີ ມອງນອກ ມອງຄົນທີ່ມາທຳລາຍ ບຽດບຽນເຮົາ ກ່າວຕູໃສ່ຮ້າຍນິນທາ ສາລະພັດເຮັດ ແມ້ກະທັ່ງຄົນທີ່ມາຍິງເຮົາ ເຫັນບໍ່ລະ? ນັ້ນແຫຼະ ເຮົາເບິ່ງເຮົາພີ້ເດ້ບາດນີ້ ເຮົາຍັງມີຄວາມສຳຄັນວ່າເຈົ້າຂອງນີ້ເປັນຄົນດີ ຄົນເກັ່ງ ຄົນເດັ່ນ ເປັນຄົນສຳຄັນຢູ່ບໍ່? ຍັງຍົກຕົນເປັນຄົນສຳຄັນຢູ່ບໍ່? ແມ່ນບໍ່ລະ? ພວກທີ່ຍົກຕົນເປັນຄົນສຳຄັນນັ້ນນະ ສ່ວນມາກຈະຢຽບຜູ້ອື່ນຂຶ້ນ ຍິ່ງຢຽບຍິ່ງຢ່ຳ ຕົວເອງຍິ່ງຈົມລົງເດີ. ຕົວເອງຄືຄວາມຮູ້ສຶກ ແຕ່ວ່າເຂົ້າໃຈວ່າຕົວເອງເປັນຄົນມີຄວາມສາມາດ ບໍ່ແມ່ນເດ້. ແລະ ຢ່າຢຽບຜູ້ອື່ນຂຶ້ນ ໄປແຕ່ເຈົ້າຂອງໂລດ. ເພິ່ນວ່າໄປຕ່ຳໆ ຫຼວງຕາເພິ່ນເວົ້າໄວ້ ໄປຄືໝູຄືໝານີ້ເດີ ໄປກົ້ມໆ ໄປຕ່ຳໆ ຈັກວ່າລະ ເພິ່ນບໍ່ໄດ້ໃຫ້ໄປສູງ ຢ່າແຫງນໜ້າຂຶ້ນເດີ ມັນຊິສະດຸດຕໍ່ລົມ. ບ້າເອີຍ ມັນທຳມະດາເດ້ ຄຳຄົມອີ່ຫຍັງນີ້ເດ້ ໄປຕ່ຳໆ ໄປຄືໝູ ໄປຄືໝາ ລາວວ່າ. ເອົາ ແຕ່ໄປຄືໝາກໍຊິບໍ່ເຫົ່າໄປເດີ ຖຽງ ເຂົ້າໃຈບໍ່? ຢາກແຍ່ງເພິ່ນ ທີ່ຈິງເຂົ້າໃຈຄວາມໝາຍຢູ່ເດ້. ເອົ້າ ໄປຄືໝາມັນເຫົ່າໄປເດ້ ວ່າຊັ້ນ ໄດ້ກະໂຖນແລ້ວ ໂປະໃສ່ຫົວບາດດຽວ. ເຂົ້າໃຈຢູ່ ຄືວ່າອັນວ່າແຍ່ງກູຈັກໜ້ອຍນີ້ ມີຈັກອັນບໍ່ໜໍ ໃນຄວາມໝາຍ ເລີຍໄດ້ກະໂຖນ ຈັກວ່າລະ ເລີຍເອີ້ນວ່າທຳມະ ຫຼືວ່າກະໂຖນຂ້າງທຳມະ ກະໂຖນຂ້າງທຳມາດ. ອັນວ່າຖຽງກູຈັກໜ້ອຍ ທີ່ຈິງບໍ່ໄດ້ເວົ້າເດີ ພວກເຈົ້າເອີຍ ບໍ່ໄດ້ເວົ້າອອກສຽງເດ້ ນັ່ງກົ້ມຕຸສຸຢູ່ຕ່າງຫາກຢູ່ເດ້. ໄປຄືໝູຄືໝາ ຫາກິນຕ່ຳໆ ໄປຕ່ຳໆເດີ ໄປ ໂອ້ຍ ຖ້າໄປຄືໝາມັນເຫົ່າເດ້ ວ່າຊັ້ນ. ໂປະມາແຕ່ທາງບົນພຸ້ນແຫຼະ ເລີຍບໍ່ໄດ້ໄຄຄຳໝາກ ຄຳໝາກມັນມາເຕັມຫົວ ເລືອດແດງອອກຈາງຄຶ່ງຄຽງຄາງ ບໍ່ແມ່ນເລືອດດອກ ຄຳໝາກ ຮູ້ຈັກບໍ່ລະ? ເຮົາເລີຍຈື່ຕົວະ ນັ້ນແຫຼະ ພໍ່ແມ່ຄູອາຈານ ເລີຍພໍ່ເລີຍແມ່ເລີຍຄູອາຈານ ເລີຍໂຄດພໍ່ໂຄດແມ່ ຫຼືໂຄດປູ່ໂຄດຫຍັງກໍບໍ່ຮູ້ລະ ໂຄດດີ ຮູ້ຈັກບໍ່ລະ? ນີ້ ເຮົາຈື່ຄືຫຍັງນີ້ເດ້ ບໍ່ໄດ້ເວົ້າເດີພວກເຈົ້າເອີຍ. ພາສາວ່າ ໄປຄືໝາມັນເຫົ່າເດ້ ມັນຄິດເດ້ນີ້ ຮູ້ຈັກບໍ່ຄຳວ່າຄິດ? ພຸ້ນ ຜູ້ຢູ່ທາງເທິງນັ້ນ ກຳລັງຊິຄ້ຽວໝາກ ມີອາລົມຢ່າງດີ ຟາດໂປະລົງມາພີ້ ອາບຫົວເຕັມຢູ່ ບໍ່ໄດ້ຄຽດເດ້ ຊິບອກໃຫ້ ຫົວອຸກໆໆໆ ຖືກໃຈ ຈັກວ່າ ໃຫ້ເພິ່ນລຽດສູບສີດແໜ້ນໜາ ໃຫ້ເພິ່ນກໍມີສຸຂະພາບແຂງແຮງ ຈັກວ່າລະ ເພິ່ນໄດ້ຟາດຄົນລະ ອີກຢ່າງໜຶ່ງເພິ່ນກໍບໍ່ໄດ້ກິນຢາປວດຫາຍແລ້ວນະ ຖ້າບໍ່ໄດ້ດ່າຄົນ ຖ້າບໍ່ໄດ້ຕີຄົນນີ້ ມັນກິນເຂົ້າບໍ່ແຊບ ເພິ່ນວ່າ ປວດຫົວວ່າຊັ້ນ ເຮົາກໍເລີຍເປັນຕົວຍົວຢູ່ ຈັ່ງຊັ້ນແຫຼະ ແຫຼະ ພວກພີ່ນ້ອງກໍຮູ້ຈັກດີ ຫຼຽວຊ້າຍວ່າ ເອົາອີກແລ້ວ ບັກຫ່ານີ້ໂລດລະ ວ່າຊັ້ນເພິ່ນບໍ່ແຂງແຮງຕົວະ ມັນຕ້ອງຕໍ່ສູ້ກັນຈັກໜ່ອຍ. ແລະ ພະອະລິຍະເຈົ້າ ພະອະລິຍະສົງ ຂອງຈິງມີຢູ່ເດີ ພວກເຮົາບໍ່ທັນພໍ້ຊື່ໆ ເຮົາຄິດເພິ່ນເວົ້າ ເຮົາຄິດເພິ່ນຟາດ ຮູ້ຈັກບໍ່ລະ? ຂະໜາດນັ້ນເດ້ ນັ້ນແຫຼະ ພວກເຮົາຈຶ່ງວ່າ ອີ່ຫຍັງກະຊ່າງ ບາດນີ້ ນ້ອມເຂົ້າມາເບິ່ງຕົວເອງເດ້ ນ້ອມເຂົ້າມາເບິ່ງຕົວເອງ ຢຽບຕົວເອງຕ່ຳໄວ້ ຢ່າໄປສູງ ຕ່ຳໄວ້ ໂງ່ໄວ້ ຢ່າເກັ່ງ. ຄົນທີ່ຕັ້ງໃຈຟັງຄືຄົນທີ່ໄດ້ປຽບ ຮູ້ຈັກບໍ່? ແຕ່ຄົນທີ່ອວດຄວາມຄິດເຫັນເຈົ້າຂອງ ເຂົ້າໃຈວ່າເຈົ້າຂອງຮູ້ນັ້ນ ເສຍປຽບເດີ. ແລ້ວໄປທາງໃດນີ້ເຮັດເປັນໂງ່ໆຕົວະ ຢ່າໄປເຮັດແບບເກັ່ງ. ເຮົາກໍມັກຢູ່ເດ້ ເວລາຄົນມາຫາເຮົາດອກ ເຂົາສອນທຳເຮົາ ເຮົາກໍດີຄືກັນ ເຮົາກໍເປັນຜູ້ຟັງຕົວະ ແມ່ນບໍ່ລະ? ຫຼາຍຢູ່ເດ້ ກໍດີຄືກັນ ເຮົາຈັ່ງບໍ່ໄດ້ຄິດເອງ. ເປັນຈັ່ງຊັ້ນ ຖືໄວ້ເດີ ໄປຕ່ຳໆ ໄປຄືໝູຄືໝານີ້ແຫຼະ ເຮົາບໍ່ແມ່ນໄປເຫົ່າ ດຸດກິນໄປຄືໝູ ເພິ່ນວ່າ ດຸດກິນໄປ ໄປຕ່ຳໆ ໄປກົ້ມໆ ຢ່າໄປສູງ ຢ່າໄປເຍີຍິ່ງ ຢ່າໄປສະຫຼາດ ໄປໂງ່ໆ. ຄົນທີ່ຕັ້ງໃຈຟັງນັ້ນແຫຼະ ຄືຄົນທີ່ສະຫຼາດ ຄົນມີຄວາມຮູ້. ມີຫຍັງກະຊ່າງ ນ້ອມເຂົ້າມາຫາເຈົ້າຂອງໃຫ້ເບິດ. ຈັ່ງວ່ານັ້ນແຫຼະ ເຂົາຊິກ່າວຕູ ເຂົາຊິໃສ່ຮ້າຍ ເຂົາຊິຫຍັງກະແລ້ວແຕ່ກັບເຮົາ ຫັນເຂົ້າມາເບິ່ງຕົວເອງເດີ ສຸນຍະຕາ. ສັນຍາອາລົມແຫ່ງຄວາມຮູ້ສຶກວ່າເຈົ້າຂອງດີ ເຈົ້າຂອງເກັ່ງ ເຈົ້າຂອງສະຫຼາດ ເຈົ້າຂອງຮູ້ນີ້ ມັນມີຢູ່ບໍ່? ຖ້າເຂົາວ່າກະແທກມາປຶບ ສູນພັບຂຶ້ນມານີ້ ນັ້ນແຫຼະ ໂຄດໂງ່ ຢາກວ່າໂຄດມັນຍັງ ໂຄດເຫງົ້າສັກກະຫຼາດໂງ່ຂອງເຈົ້າຂອງເດ້ນັ້ນນະ. ຕົວເອງຍັງບໍ່ລະຫຍັງເລີຍ ປານນັ້ນວ່າປະຕິບັດທຳເນາະ ເລີຍບໍ່ເຫັນທຳ ຢາກວ່າ ບໍ່ເຫັນຄວາມຈິງໃນຕົວເອງເດີ. ພວກກັນວ່າໄປຫຼາຍໝ່ອງຈັ່ງຊັ້ນຈັ່ງຊີ້ ໂອ້ຍ ເຮົາກໍຍັງບອກຕົວເອງຢູ່ສະເໝີ ຫາກະບວດເດີ ບໍ່ທັນໄດ້ຮູ້ຈັກຫຍັງໂລດ ຫາກະບວດ. ແຫຼະ ຈັ່ງຊັ້ນ ບໍ່ຕ້ອງໄປນັ້ນນີ້ດອກ ພວກເຮົາຢູ່ແບບສະບາຍໆ ຢູ່ແບບບໍ່ມີຫຍັງ ມັນສະບາຍ ສະບາຍທີ່ສຸດຄືບໍ່ມີຫຍັງເລີຍ ແຫຼະ ຕົວນີ້ບໍ່ມີຫຍັງມາຄ້າງມາຄາເລີຍ ໃຜວ່າແນວໃດກໍເຮັດຕາມົກໆຢູ່ຫັ້ນແຫຼະ ສະບາຍໆ ຢູ່ເປັນບໍ່ລະ? ນັ້ນແຫຼະ ຖ້າຢູ່ບໍ່ທັນເປັນກໍຝຶກຢູ່ ຝຶກຢູ່ໃນຮູດັງ ລົມນີ້ເບົາ ລົມນີ້ບໍ່ມີຮູບຮ່າງ ລົມນີ້ບໍ່ມີຕົວຕົນ ແຫຼະ ຝຶກໃຫ້ມັນຕັ້ງໝັ້ນຢູ່ໃນຫັ້ນແຫຼະ ຈິດຕັ້ງໝັ້ນ ຄວາມຄິດນີ້ໄປຕັ້ງໝັ້ນຢູ່ໃນລົມນັ້ນແຫຼະ. ຖ້າເຮົາບໍ່ນິ່ງໆແລ້ວ ເຮົາຈະເຫັນສິ່ງອື່ນມັນເຄື່ອນໄຫວໄດ້ຈັ່ງໃດ? ເພິ່ນຈະວ່າໃຊ້ຄວາມສະຫງົບສະຫຍົບຄວາມເຄື່ອນໄຫວ ແຕ່ເຮົາໄມ່ໄຫວໄປ ໄມ່ເຄື່ອນໄປກັບສິ່ງທີ່ເຄື່ອນໄຫວ ໃຈເຮົານິ່ງຢູ່ ຈຶ່ງຮຽກວ່າສະມາທິ ຈິດຕັ້ງໝັ້ນໃນຄວາມສະຫງົບ ສະຫງົບຢູ່ກັບລົມນີ້ແຫຼະ ເອົາລົມຜູກໄວ້ ຢູ່ກັບລົມ ແລ້ວເຮົາຊິເຫັນສິ່ງທັງຫຼາຍທັງປວງໂດຍພາຍນອກ ພາຍນອກ ໝູໝາກັດກັນ ຄົນດ່າກັນ ຄົນນັ້ນຄົນນີ້ກ່າວຕູໃສ່ຮ້າຍເຮົາກໍແລ້ວແຕ່ ເຂົາກໍແລ້ວ ກໍເວົ້າພື້ນກັນກໍຊ່າງ ຢ່າໄປສົມລົງເດ້ ຢ່າໄປຫຍັງສະເໜີຄວາມຄິດເຫັນນຳເຂົາເດ້ ສົມຮູ້ຮ່ວມຄິດ ຢ່າໄປຫາເດ້ ເບິ່ງເຈົ້າຂອງພີ້ ນັ້ນແຫຼະ. ນີ້ໂດຍພາຍນອກ ເຂົາເຮັດຫຍັງກໍເບິ່ງໄປ ຫູກໍໄດ້ຍິນໄປ ຕາກໍເຫັນໄປ ໂດຍພາຍໃນກໍຄວາມຄິດຂອງເຈົ້າຂອງກໍພໍແຮງແລ້ວເດ້. ນີ້ແຫຼະ ຄຳວ່າສັນຍາ ຫຼື ມັນຊິຜຸດຂຶ້ນມານັ້ນນະ ຈິດມະໂນວິນຍານທັງຫຼາຍມັນຊິຜຸດ ຜຸດ ຜຸດ ເລື່ອງນັ້ນເລື່ອງນີ້ ເກີດຄວາມຄິດຜຸດຂຶ້ນມາ ປຸງແຕ່ງຕໍ່ເປັນຮູບເປັນພາບ ເກີດຄວາມຮູ້ສຶກພໍໃຈໝັ້ງ ບໍ່ພໍໃຈໝັ້ງເດ້ ລະວັງຕົວນີ້. ນີ້ແຕ່ຂອງພາຍໃນ ນີ້ຄືຂອງເຈົ້າຂອງເອງ ໂດຍຕົວເອງລ້ວນໆເດ້ນີ້. ຍັງໄປສຳຄັນໝັ້ນໝາຍວ່າຫຍັງຢູ່ບໍ່ນີ້ນະ? ນັ້ນແຫຼະ ຈຶ່ງບອກວ່າໃຫ້ຢູ່ກັບລົມ ເນັ້ນຢ້ຳຢູ່ສະເໝີ. ເກີດຫຍັງຂຶ້ນກໍຊ່າງ ຄຳເວົ້ານີ້ອາດຊິບໍ່ເລິກເຊິ່ງ ແຕ່ວ່າຄວາມໝາຍເລິກເຊິ່ງເດີ. ເກີດຫຍັງຂຶ້ນກໍຊ່າງ ພວກເຈົ້າໃຫ້ກັບມາຢູ່ໃນຖານ ຖານຄືລົມຫາຍໃຈ. ຟ້າດິນຊິຖະຫຼົ່ມທະລາຍ ເຂົາຊິສົງຄາມຍິງກັນພຽງຈັ່ງໃດກໍຊ່າງ ກັບມາລົມຫາຍໃຈໂລດ ຢູ່ກັບລົມນັ້ນແຫຼະ ເຮັດຈັ່ງໃດມັນກໍຕາຍຄືເກົ່ານັ້ນແຫຼະ. ແມ່ນຢູ່ໝ່ອງປອດໄພ ນັ່ງຢູ່ໃນຖ້ຳທີ່ວ່າເຈົ້າຂອງປອດໄພ ກໍຕາຍຄືເກົ່ານັ້ນແຫຼະ. ແມ່ນຢູ່ໝ່ອງອັນຕະລາຍທີ່ວ່າຢູ່ໃນທ່າມກາງລະຫວ່າງສົງຄາມ ກໍຢູ່ໃນລົມນັ້ນແຫຼະ ມັນໜີບໍ່ຫວິດແລ້ວລະ ຮູ້ຈັກບໍ່ລະ? ໜີບໍ່ພົ້ນ ໜີບໍ່ຫວິດເລີຍ ຄືຄວາມຕາຍ. ນັ້ນແຫຼະ ເພິ່ນບອກວ່າເກີດຫຍັງຂຶ້ນກໍຊ່າງ ພວກເຈົ້າຕ້ອງກັບມາສູ່ທີ່ຖານເດີມ ຖານຄືລົມຫາຍໃຈເຂົ້າອອກເທົ່ານີ້. ນັ້ນແຫຼະ ໃຫ້ຢູ່ກັບສິ່ງເຫຼົ່ານີ້ ມັນຈັ່ງຊິໃຊ້ຄວາມສະຫງົບສະຫຍົບຄວາມເຄື່ອນໄຫວໄດ້ ເຄື່ອນໄຫວພາຍນອກ ເຄື່ອນໄຫວພາຍໃນ. ເຄື່ອນໄຫວພາຍນອກຄືຮູບ ສຽງ ກິ່ນ ລົດ ສຳຜັດຕ່າງໆທີ່ມາກະທົບເຮົາ ຖ້າເຮົາບໍ່ຄິດບໍ່ນຶກແລ້ວ ມັນກໍຕັ້ງໝັ້ນ ລະແບບນັ້ນ. ບາດນີ້ພາຍໃນຄືຂອງເຈົ້າຂອງສັ່ງສົມມາເອງເດີ. ຈິດມະໂນວິນຍານຂອງເຈົ້າຂອງເອງເດ້ ທີ່ມັນສັ່ງສົມມາໄວ້ ສັນຍາ ເວທະນາ ສັງຂານ ຫຍັງຕ່າງໆ ມັນສັ່ງສົມມາ ມັນຊິຄິດນຶກປຸງແຕ່ງ ເປີດເປັນພົມເປັນພາບຂຶ້ນມາ. ຖ້າເຮົາໄປຄິດໄປນຶກນຳມັນເອງ ຄວາມຮູ້ສຶກກໍເກີດຂຶ້ນ ນັ້ນແຫຼະວິນຍານຮັບຮູ້ ຮູ້ວ່າພໍໃຈໝັ້ງ ບໍ່ພໍໃຈໝັ້ງ ເນີ້ຍ ຍັງເກີດສິ່ງເຫຼົ່ານີ້. ສະນັ້ນພະຍາຍາມຕັ້ງໝັ້ນຢູ່ກັບລົມໃຫ້ໄດ້. ຈຶ່ງບອກແຕ່ລະຄົນເວົ້າຕະຫຼອດເດ້ ເກີດຫຍັງຂຶ້ນກໍຊ່າງເດີ ກັບມາລົມຫາຍໃຈ ຢູ່ກັບລົມໃຫ້ໄດ້ ຢູ່ຈົນວ່າມັນຕາຍພຸ້ນລະ. ຖ້າຕາຍກັບລົມຫາຍໃຈໄດ້ ມັນບໍ່ມາເກີດອີກດອກ. ເນີ້ຍ ເຮົາມຸ່ງເນັ້ນໝ່ອງດຽວນີ້ແຫຼະ. ອັນອື່ນໆກໍຊ່າງ ຈັກວ່າລະ ປ່ອຍວາງ ປ່ອຍຖິ້ມ ຊ່າງມັນ ຈັ່ງຊັ້ນ. ເອົາ ພໍລະ.